ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་གནས་ལུགས་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། འདི་ལ་ནི་ལ་དྭགས་སི་གནས་ལུགས་ཀུན་དང་པོ་ང་ཚེ་རིང་རྣམ་རྒྱལ། Public Financial Management System, PFMS, ལ་དྭགས་སི་ནང་ང་ལས་རྩིས་རེ་ནང་ཁྱོང་ཅེས་དང་འབྲེལ་ཏེ་དབུས་གཞུང་མངའ་སྡེ་ Controller General of Accounts དང་ National Informatics Centre གཉིས་ཀའི་ཟུང་འབྲེལ་ལ་གྲ་སྒྲིག་གུན་མཛད་དེ་ཡོད་དེ་ནོག། ཕེབ་རི་ཟླའི་ཚེས་ 13 མི་ཞག་ག་ PMFSA ངོ་སྤྲོད་དང་འབྲེལ་ཏེ་སྦྱོང་བརྡར་ཞིག་གི་གྲ་སྒྲིག་མཛད་མཁན་ནི་སྐོར་ལ་དབུས་གཞུང་མངའ་སྡེ་ PFMSA ཨེ་ཀའུན་ཊ་སི་དཔོན་པོ་ཕུན་ཚོགས་དབང་ཕྱུག་གིས་བཤད་མཛད། ཨི་ཐོག་ཌི་བི་ཞི་ནལ་ཀོ་མི་ཤི་ནར་སྭ་གཏ་བི་སྭཱས་དང་ཅིཕ་པི་ལེ་ནིང་ཨོ་ཕི་སར་ཚེ་དབྱངས་རྒྱལ་མཚན་གུན་ཡང་གསུང་བཤད་སྩལ་ཏོག། ཊེ་ནིང་ཆུང་ཆུང་མང་པོ་སྔན་ལ་ང་ཏང་ DDO ལེ་ཝལ་ནང་ཨ་ཟུག་ག་ཚང་མ་བཏང་སོང་པའི་ནས་ལེ། དེ་ནས་དེ་སོ་ག་ས་བིས་ང་ཏང་མ་ན་ཉེ་ཞེ་རི་པི་ལེ་ནིང་པ་ཚང་མ་ལ་ང་ཏང་ཊེ་ནིང་ཅིག་གཏོང་། མེན་ལི་ཨིན་ཊྲོ་ཌག་ཤན་ཙོགས་ཤིག་ལོ་པེ་ཡ་ལེ། PFMS པོ་ཅི་ཡིན་ཟེར་མཁན་ཅིག། PFMS པོ་ཅི་ཡིན་ཟེར་ན་ང་ཏང་ཚང་མ་ཀོན་ཕིའུ་ཞིག་ཡོད་འགྲོ། ཟིང་ཟང་ཡོད་འགྲོ་ཡ། མང་པོ་ཤེས་སང་ཤེས་སེ་འགྲོ། དེ་ནས་ PFMS ང་ཏང་ཨོན་ལའིན་སོཕ་ཝེར་ཅིག་ཡིན་ནོག་ཡ་ལེ། དེ་སོཕ་ཝེར་བོ་ Ministry of Finance ཡིན་ནོག། Department of Expenditure, Controller General of Accounts ཡིན་ཤོ་ཟེར་ནོག་ཡ་ལེ། आप जानते हैं RBI क्या होता है, ठीक है? जिनमें सारी स्कीम्स का फंड्स एक्चुअली जहाँ से डिसबर्स हो जाता है बेसिकली। तो क्या आप इसलिए जो central sector schemes हैं, how they are being onboarded on the PFMS, आपका मिनिस्ट्री में एक प्रोग्राम न्यूज़ है, वो अकॉर्डिंगली अपनी एजेंसी रजिस्टर कर रहे थे लेवल उसके हिसाब से, और उसके बाद वो डिसबर्स करते हैं down the line. If there is, आपका फ्लो क्या रहेगा नीचे? क्या आप अपनी चाइल्ड एजेंसीज को भेज रहे हैं या आप अपनी लेवल पे पूरा एक्सपेंडिचर करेंगे? तो अकॉर्डिंगली ये फ्लो डिसाइड करते हैं। सेंट्रल गवर्नमेंट की स्कीम है और implemented by the central government है और centrally sponsored scheme है कि आपका स्टेट या यूटी इम्प्लीमेंट करता है, सेंट्रल स्पॉन्सरशिप करती है, यानी पैसा देती है। जैसे MGNREGA implementation यहाँ होता है, बीडीओज करते हैं, एसीडी करते हैं, मगर पैसा सेंट्रल गवर्नमेंट देती है। Central sector scheme है, जैसे government of India की स्कीम है और government of India implement है, जैसे भारत नेट। जैसे कि ང་ཏང་ UT འགྲོ་ད་ཅིག་ང་ཏང་ PFMS ཨོན་ལའིན་སིས་ཊམ་ཅིག་ནོག་ག་ཐུར་ང་ཏང་པེ་མེན་ཊ་ཚང་མ་ཆེན་ཡོད་དེ་ནོག། ཌི་པཱར་པེ་ལེ་ང་སྔན་ལ་ང་ཏང་ཅི་ཡོད་ཀྱག་ཟེར་ན་ང་ཏང་ཐུརུ་ཧར་ཌ་ཀོ་པི་ཆ་ཁོ་ཡིག་ཆ་ནོག། ང་ཏང་ཨོན་ཧར་ཌ་ཀོ་པི་ཐུརུ་ཆ་ཀྱག། ཨོ་ཌར་གུན་རི་ལིས་གུན་དེ་ནས་ཕར་དར་པེ་མེན་ཊ་ཚང་མ་དེ་ནས་ལཱསྚ་ཨེནཌ་པི་ཀའང་བེ་ནེ་ཕི་ཤ་རི་པེ་མེན་ཊ་གུན་ནང་ང་ཏང་བའི་ཀེཤ་ནང་དེ་ཟུག་ཆ་ཀྱག། ད་ཨི་ PFMS ནང་ང་ཡུ་ནིའུ་UT འགྲོ་ད་ཅིག་དེ་ཀ་ནང་ང་ཏང་ PFMS འགྲོ་དོན་ག་ནང་ང་ཏང་ཅི་ཚང་མ་ཨོན་ལའིན་ཐུརུ་ཡོད་ཀྱག། གོ་མ་ཕན་ཌ་ཅིག་སེང་ཤན་ཆ་ཅིག་དེ་ཀ་ནས་ཕར་དར་ང་ཏང་ DDO ཞིག་ཡ་ལེབ་བ་ནོག། དེ་བང་ཐུརུ་ཨོན་ལའིན་ཆ་ནོག། དེ་ཀ་ནས་ཀ་བོ་ང་ཏང་བེངཀ་ཅིག་ནང་རི་ལེཊ་ཅོས་ཡོད་ཀྱག་ཨེ་ཀའུན་ཊ་གུན། དེ་ནས་དེ་སྟིང་ན་ང་ཏང་ཀ་བོ་ཨེག་ཛི་ཀིའུ་ཊིང་ཨེ་ཇེན་སི་ཞིག་ཡ་ཆ་ཀྱག། ཨེག་ཛི་ཀིའུ་ཊིང་ཨེ་ཇེན་སི་ཕར་དར་ང་ཏང་ཝེན་ཌར་ཀ་བོ་ང་ཏང་ཀོན་ཊེག་ཊར་ཅིག་འགྲོ་ཡ་ང་ཏང་སུའི་ཀ་ནས་པར་ཆེས་ཅོ་དེ་བང་ལ་ང་ཏང་ཨོན་ལའིན་ཨེ་ཀའུན་ཊ་ནི་ཐུརུ་ཆ་ནོག། ཚེས་ 14 གི་ཞག་ག་གླེ་དང་ཀར་གིལ་རྫོང་གཉིས་ཀའི་ནང་ National Road Safety Month ཐེངས་ 32 པ་གྲ་སྒྲིག་ཅོས་ཏེ་ནོག། གླེ་ནང་སྐྱ་ཚགས་སི་ཀ་པུ་ལིས་ཧེཌ་ཀོར་ཊར་ལ་དྭགས་སི་ལྟ་རྟོག་གི་ནང་གྲ་སྒྲིག་མཛད་མཁན་ནི་སྒྲིག་རིམ་མི་སྐབས་ RTO ལ་དྭགས་ཚེ་རིང་དཔལ་ལྡན། རོཌ་སེཕ་ཊི་ཨིན་ཇི་ནི་ཡར་ཨ་དི་ཏྱ་མ་གོ་ཏྲ། SP ཊེ་ཕིག་MR གི་རི་དང་ཌིབ་ཊི་ SP ཊེ་ཕིག་རིག་འཛིན་གསང་སྒྲུབ་གུན་ནི་རྒྱ་ལམ་མི་ཀ་མོ་ཊོར་འཁོར་ལོ་གུན་བརྟན་པོ་མཉམ་པོ་སྲུལ་ཏེ་རྐྱེན་ངན་འགོག་ཐབས་ཅོ་ཅེས་སི་སྐོར་ལ་གསུང་བཤད་སྩལ་ཏོག། जैसा कि आप लोग जानते हैं कि अभी 32nd road safety awareness week चल रहा है। इस कड़ी में हमने बहुत सारे इवेंट्स किए, पिछले एक महीने से कर रहे हैं, जिसमें traffic awareness pamphlets का डिस्ट्रीब्यूशन है, मीटिंग्स है, ट्रांसपोर्ट डिपार्टमेंट के साथ हमने कुछ फंक्शंस किए। तो आज उसी कड़ी का ये हिस्सा है कि आज भी हमने एक यहाँ पे गेट टुगेदर रखा पेट्रोल पंप पे। इसमें आज जो awareness, road safety awareness, जो हमारा आज का इनिशिएटिव है, उसमें इंक्लूडेड है, एक तो हमने ट्रांसपोर्ट ड्राइवर्स के साथ मीटिंग की, ट्रांसपोर्ट यूनियन जितनी भी हैं उनके साथ, उनको इंक्लूड किया इसमें, उन्होंने इसमें पार्टिसिपेट किया। हमारे साथ स्टूडेंट्स, बच्चे हैं, ड्राइवर्स हैं, सबको हमने बुलाया। आज के हमारे इस इनिशिएटिव में हमारे आरटीओ साहब, आरटीओ लद्दाख जो हैं, वो हमारे साथ में हैं। हमने इसमें road safety engineer जो हैं, आदित्य मंगोत्रा जी, उनको भी इसमें बुलाया, जो पंजाब से आए हुए हैं। और हमारे बाकी भी ऑफिसर जो हैं वो यहाँ पे हैं। तो एक तो हमने मीटिंग की सभी लोगों के साथ, ड्राइवर्स के साथ, ट्रांसपोर्ट यूनियन के साथ, और जो स्टूडेंट्स हैं उनको सब लोगों ने अवेयर किया traffic rules regulations के बारे में कि हमें हमारी उनसे एक्सपेक्टेशंस क्या रहेंगी। उसके बाद हमारा इसी आज के इनिशिएटिव में एक रैली होगी, जिसमें ट्रैफिक जो बच्चे हैं और ड्राइवर्स वगैरह हैं वो पार्टिसिपेट करेंगे। आज हमारे बीच में पंजाब से road traffic engineer एक आए हैं, आदित्य मंगोत्रा जी है। तो मैं उनसे रिक्वेस्ट करूंगा, वो आप यहाँ पे आके थोड़ा रोड सेफ्टी के बारे में लोगों को बताएं, काइंडली। लगभग 1 लाख, आज का जो टोटल है 1,55,000। कोविड जो है हमारे बीच में 2020 में आया था, 2019 एंड में, और लगभग 10 सालों से हमारे इंडिया का ट्रेंड ऐसा चल रहा है कि 1,40,000, 1.5 लाख डेथ हर साल जो हो रही है सड़कों पे हो रही है। और मैक्सिमम जो इसके रूट कॉजेज कहेंगे, सबसे ज़्यादा ये है कि हमारे लोगों में अवेयरनेस की कमी है, थोड़ा ड्राइविंग एटिकेट्स की कमी है। དག་ས་ང་ཏང་རོཌ་སེཕ་ཊི་མན་ཐ་ང་ཏང་རྒྱ་གར་ནང་ཙོགས་ལ་ཁེ་ཏེ་ན་ལ་དྭགས་སི་ནང་ང་ཏང་རྩིས་འཇག་ནོག། ཏེ་ནེ་ཏེའོ་ཁེ་ཏེ་ན་དང་ཨིན་ན་སྔན་མ་ཟ་བའི་ཁེ་ཏེ་ན་ང་ཏང་17 ཇན་ཝ་རི་ནེ་ཝང་སི་ཊཱཊ་སོང་ཏེ་ནོག། ཏེ་ཨིན་ན་དེ་18 ཕེབ་རུ་ཝ་རི་ཚུགས་པ་ང་ཏང་ལུས་ཤེས་ཟེར་ནོག། ཏེ་ནེ་ཨིན་ན་རོཌ་སེཕ་ཊི་མན་ཐི་ཊའིམ་ཨིན་ན་ཁེ་ཏེ་ན་ཏེ་ནེ་ཊྲཱནས་པོརཊ་ཌི་པཱརཊ་མེནཊ་ཕྱོགས་ནེ་ངའི་ལེ་ནང་ཀར་གིལ་ཌིས་ཊ੍రిག་ནང་ཁེ་ཏེ་ན་ཨེག་ཊི་བི་ཊིས་མ་མང་པོ་ཞིག་བཅོས་པིན། ཏེ་ནེ་ཏེ་བོའི་ནང་ཁེ་ཏེ་ན་ང་ཏང་ཅེ་ང་ཅི་ལོ་ང་ཏང་ཨོན་ལའིན་པེན་ཊིང་ཀོམ་པི་ཊི་ཤན་ཨིན་འགྲོ། ཏེ་ནེ་སྤིཆ་ཀོམ་པི་ཊི་ཤན་ཨིན་འགྲོ། ཡ་ང་ཏང་སུ་ཞིག་གི་ཊྲེ་ཕིག་ཝའི་ལེ་ཤན་མཛད་ད་ན་ཏེ་ནེ་ཏེ་བོ་ཁེ་ཏེ་ན་སུ་ཞིག་གི་ནག་ཤ་རྒྱབ་སྟེ་ཀལ་ཅར་ཕོ་ཊོ་གྲ་ཕི་ཀོན་ཊེསཊ་ཟེར་ན་ཁེ་ཏེ་ན་ཏེ་ནེ་ཏེ་བོ་མན་པ་ཁེ་ཏེ་ན་ཏེ་ནེ་ང་ཏང་ཝོག་ཤོབ་ཅོ་ཅེས་སེ་མི་ནར་ཅོ་ཅེས་ཏེ་ནེ་ང་ཏང་རེ་ལི་ཅོ་ཅེས་ཏེ་ནེ་ཏེ་ཙོགས་མང་པོ་ཞིག་ཨེག་ཊི་བི་ཊིས་ངའི་ཏེ་རུའང་ཅོ་ཨིན་ཡོད། ཏེ་ནེ་ངའི་མི་མང་སུ་ལ་ཏེ་བོ་ངེ་ཞ་གྱུ་ཏེ་ཏེ་བོ་མོལ་ཨིན་ཀི་ཨི་ཙོགས་རོཌ་སེཕ་ཊི་ཨེག་ཊི་བི་ཊིས་ཀུན་ནི་ནང་ཁེ་ཏེ་ན་བར་ཅར་གི་ཁེ་ཏེ་ན་ང་ཏང་ཧེ་ས་ནན་དགོས་ཤེས་ཟེར་ནོག། ལེ་ནང་ང་ཨི་ནལ་ཟླའི་ཚེས་11གི་ཞག་ག་གོ་མ་ཞིག་རང་ལ་དྭགས་ནང་པའི་ཚོགས་འདུ་སི་རྩ་ཁྲིམས་ནང་བཞིན་ལ་དྭགས་ནང་ཚོགས་སི་ཁྲི་པའི་ཕི་ཡ་འདེམས་བསྐོ་སོང་སྟེ་ཨིན་པིན། ཡང་སྐུ་ཞབས་ཐུབ་བསྟན་ཚེ་དབྱངས་ང་འདེམས་ཤོག་270དང་མཉམ་པོ་རྒྱལ་ཁ་ཐོབ་སྟེ་ཨིན་ནོག། ཡང་ཁོང་ངི་འགྲན་ཡ་པ་སྐུ་ཞབས་རིན་ཆེན་རྣམ་རྒྱལ་ལ་འདེམས་ཤོག་71ཐོབ་སྟེ་ཨིན་ནོག། འདེམས་ཤོག་བཞི་མ་འགྲིག་མཁན་ཐེ་སྟེ་ཨིན་ནོག། དག་ས་ཊོ་ཊལ་ང་ཞ་ལ་391ཡོད་པིན། ཀ་ན་ན་345དེ་རིང་བོཊ་ཀ་སོང་། ཏེ་ནང་ང་ཏེ་ནེ་དེ་རིང་ཐུབ་བསྟན་ཚ་བ་270བོཊ་ཐོབ་ཏོག། རིན་ཆེན་རྣམ་རྒྱལ་ཚ་བ་71ཡང་ན་71། བོཊ་བཞི་རི་ཇེཀྚ་སྐྱོད། ཏེ་ནེ་ཨི་ཨེ་ལེག་ཤན་བོ་མ་སམ་ང་ཞ་རང་ཚང་མའི་ནང་ང་ཞ་ཚང་མ་ཐད་པོ་རག་མ་བདེ་མོ་སོང་རྒྱལ་ལ་སོང་ཅི་ཟེར་ན་ULB་གོ་མ་རང་ང་ཏང་ཨེ་ལེག་ཤན་ཨི་ཟུག་གི་ཚིར་ཀེ་ཡི་ཀ་ང་ཏང་སོང་སྟེ་ནོག། I, on behalf of Election Authority, Ladakh Buddhist Association, Leh, declare duly elected Shri Thupten Tshewang, son of Sonam Tsephel, ROCV Leh, as a president of Ladakh Buddhist Association in pursuant to the Constitution of Ladakh Buddhist Association 2020. I therefore granted the election certificate under Rule C10 of Election Rule LBA 2020. I also, on behalf of team of Election Authority, congratulate and wish him all success during his tenure as a president of Ladakh Buddhist Association Leh. ངས་ཚང་མའི་སང་མཇུག་མ་ཀ་ལ་ཡང་ཚེ་ཅིག་ང་ཚོའི་ཊིམ་ཕྱོགས་ནས་པུ་ར་ཀོང་གྲེ་ཅུ་ལེཊ་ཡང་བཀྲ་ཤིས་བདེ་ལེགས། དེ་རིང་ཚང་མའི་སང་སྔུན་ལ་ངས་ལ་དྭགས་ནང་ཚོགས་གཞོན་ནུ་ཚོགས་པའི་མ་ཚིར་ཀ་བདེ་མོའི་ཚུལ་ལ་ཏེ་ནེ་ང་ཏང་ཨི་ཨེ་ལེག་ཤན་ཀོན་ཌག་མཛད་ཅེས་སི་ཕི་ཡ་ཨེ་ལེག་ཤན་ཨོ་ཐོ་རི་ཊི་ཞིག་མཛད་དེ་ནོག། ཏེ་ངས་སྙིང་ཐག་པ་ནེ་ཨེ་ལེག་ཤན་ཨོ་ཐོ་རི་ཊི་ཡ་ཐུགས་རྗེ་ཆེ་ཞུ་ཨིན། ཏེ་ནེ་ང་ཏང་ནང་པའི་ཚོགས་འདུ་སི་རྩ་ཁྲིམས་ནང་བཞིན་ མ་ཚིར་ཀ་བདེ་མོ་ནང་མཉམ་པོ་ཏེ་ནེ་དེ་རིང་ཨི་ལེག་ཤན་བོ་ང་ཏང་ཀོན་ཌག་མཛད་དེ་ནོག། ཏེ་ཕི་ངའི་ཨི་ལེག་ཤན་ཨོ་ཐོ་རི་ཊི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ངའི་ལ་དྭགས་ནང་ཚོགས་གཞོན་ནུ་ཚོགས་པ་ཀ་བོའི་ཏེ་ནེ་ན་གེབ་པོ་ད་ལན་གེབ་མང་ང་ཞིག་སོང་། ཚང་མ་ཐུགས་རྒྱུས་སུ་ནོག། ཀོ་བིཌ་ནད་ངན་པའི་བྱས་ཏེ་ཡང་རྒྱུ་མཚན་སྣ་ཚོགས་ཤིག་ཡ་བརྟེན་ཏེ་ཏེ་ནེ་ཨི་ལེག་ཤན་བོ་ང་ཏང་དུས་སི་ཀ་ཆ་མ་ཐུབ་པ་ཨིན་ནོག། ཏེ་ནེ་ཨི་བར་རུག་ཏེ་ཀ་ཏེ་ནེ་གཞོན་ནུ་ཚོགས་པ་བརྒྱུད་དེ་ང་ཏང་ནང་ཚོགས་སི་ལས་སི་རུན་མ་ཨི་ཆིངས་པོ་ནང་མཉམ་པོ་ཧྲུལ་ལ་མཛད་དེ་དེ་རིང་ཨི་ལེག་ཤན་ཁོང་ངི་མ་ཚིར་བདེ་མོའི་ཀ་རྩ་ཁྲིམས་ནང་བཞིན་ཧྲུལ་ལ་མཛད་ཅེས་ས་ན་ཁོང་མ་ཁག་ཆེན་མོ་ཡོད་དེ་ནོག། ཏེ་ཕི་ངའི་ནོ་ནོ་སྟག་བརྒྱུད་དེ་ནང་པའི་ཚོགས་འདུ་སི་གཞོན་ནུ་ཚོགས་པ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ནང་པའི་ཚོགས་འདུ་སྤོ་ང་ཏང་ལ་དྭགས་སི་ནང་པ་ཚང་མའི་མགོ་གཙོ་བཅོས་ཏེ་ང་ཏང་ཚང་མའི་ཐུགས་ཁག་ལེན་ན་མཛད་དེ་ཏེ་ནེ་ང་ཏང་སྲུང་སྐྱོབ་པའི་ཕི་ཡ་འབད་བརྩོན་མཛད། ཏེ་བོའི་ཐུགས་རྗེ་བཀའ་དྲིན་ལ་དེ་རིང་ང་ཏང་ནང་པའི་ཚོགས་འདུ་ད་མ་རྒྱལ་ལ་ང་ཏང་ཅིག་གི་ཀ་ལེབ་སྟེ་ཡོད་དེ་ནོག། ཏེ་ནེ་ང་པ་ཐད་པོ་སོང་། ཏེ་ནེ་ད་ལན་ཇེ་ནེ་རལ་ཀོན་སིལ་ལི་མེམ་བར་ཚང་མ་མ་ཐུགས་རྗེ་བཟང་པོ་ཅན། ཏེ་ནེ་ཨི་ནང་ཁྱོག་ཐོའང་མང་པོ་བཞུགས་ཏེ་འདུག། ཏེ་ནེ་ང་མོ་མཐོང་མོ་ཡོད་ཀ་ན་ང་ཏང་མི་མང་མང་པོ་བཞུགས་ཏེ་འདུག། ཡུལ་ཚང་མ་ནེ་ངེ་ཞེ་རང་ཚང་མས་མ་ཐུགས་བསམ་རྒྱ་ཆེན་མོའི་ཐོག་ནེ་སལ་ཏེ་ཏེ་ནེ་ངའི་ཀ་དེ་རིང་ཨི་ཆེས་པོ་བོར་ར་མཛད་དེ་ནོག། ཏེ་ནེ་ངས་ཏེ་ན་འོ་བཞིན་ཀ་ཟུག་ང་ཏང་ནང་པའི་ཚོགས་འདུ་སི་རྩ་ཁྲིམས་ཤིག་གྲུབ་སྟེ་ཡོད། ཏེ་ནེ་ཨི་རྩ་ཁྲིམས་པའི་ཀ་ནང་བཞིན་དང་པོ་རང་ཏེ་ནེ་ང་ཏང་ཨི་འདེམས་བསྐོ་སོང་ང་ཏང་སོང་སྟེ་ནོག། ཏེ་ནེ་ཨི་ཚིར་ཀ་བདེ་མོ་ང་ཏང་གཟིགས་ཏེ་ནོག། ཀ་ཟུག་ཚིར་ཀ་བདེ་མོ་ཞིག་ག་སོང་། ད་རུང་ཡང་ཏེ་ནེ་ཡང་ཡོང་ཅེས་ཅན་ནི་དུས་སི་ན་ཏེ་ནེ་ཨི་རྩ་ཁྲིམས་མི་ནང་ཡང་ང་ཏང་སྤ་སྤེ་ཅོ་དགོས་ཤེས་ཡོད་འགྲོ། རྒྱུ་ཆ་ཁྱོང་དགོས་ཤེས་ཡོད་འགྲོ། ངེ་ཞེ་ཚང་མ་བསྟུན་ཏེ་ཇེ་ནེ་རལ་ཀོན་སིལ་ལི་མེམ་བར་ཚང་མ་བསྟུན་ཏེ་ཡང་ནང་པ་ཙམ་ཞིག་ང་ཏང་དབུ་འཛིན་ཡོད་དེ་ཚང་མ་ང་ཏང་ཅ་ཧྲི་དེ་ན་བཞུགས་ཏེ་འགྲོ། ཅ་སྤྱི་ཚོགས་ཀྱི་ནང་བཞུགས་ཏེ་ཡོད་དེ་ཁོང་ཚང་མ་བསྟུན་ཏེ་ཏེ་ནེ་ང་ཏང་ད་རུང་ཡང་བརྟན་པོ་ཅོ་ཅེས་སི་ཕི་ཡ་རྩ་ཁྲིམས་མི་ནང་ཅིག་རྒྱུ་ཆ་ཁྱོང་དགོས་ཤེས་དེ་ནང་ཏེ་བོའང་ཁྱོང་ཅེས་སི་ང་ཏང་འབད་བརྩོན་ཅན། ངས་དེ་རིང་ང་ནང་པའི་ཚོགས་འདུ་སི་འདེམས་བསྐོ་སི་ནང་བིང་ཅེས་སི་ཏེ་ནེ་ཐག་བཅད་བཏང་ཅེས་སི་ནང་ཅིག་ད་ང་མི་ང་ཏང་རྒན་གཞོན་མང་པོ་ཞིག་ང་མ་ཧྲན་ཏེ་ཨུ་ཚུགས་ས་ལ་ཟད་ཀྱི་ནང་ཚོགས་སི་ཨི་ཀ་ཁྱོད་རང་ཡོང་དགོས་ཤེས་ནོག་མོལ་ཏེ། ཏེ་ནེ་ཁོང་གི་ཞལ་ལྟ་བོ་མ་ཆ་ང་དེ་རིང་ཨི་ཀ་ཡོངས་ཏེ། ཏེ་ནེ་གཉིས་པ་བོ་ཏེ་ནེ་དངོས་པོ་ངས་ཏེ་བོའང་བསམ་ལེ། དེ་རིང་ང་ཏང་ལ་དྭགས་སི་ནང་ང་ཡུ་ཊི་གྱུར་ཏེ་སྟིང་ནེ་ང་ཏང་ཀ་ཆེ་ལེན་ཇེས་མ་མང་པོ་ཞིག་འདུག། ང་ཏང་དག་ས་ལ་དྭགས་སི་ནང་ཨེ་པེགས་བོ་ཌི་སོན་ཏེ་ཏེ་ནེ་ང་ཏང་དག་ས་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་རྒྱ་གར་རི་རྩ་ཁྲིམས་ནང་བཞིན་ང་ཏང་ཅི་སྲུང་སྐྱོབ་ཐོབ་དགོས་ཤེས་ཡོད་ཏེ་ཐོབ་ཅེས་སི་ཕི་ཡ་ང་ཏང་འབད་བརྩོན་ཅིག་ཀྱང་ཅོ་ཨིན་ནོག། ཏེ་ནེ་ད་ང་ཏང་ཚང་མའི་ཟུག་ཐུགས་རྒྱུས་སི་ནོག། ཆོས་ཚོགས་ཚང་མ་ཏེ་ན་ང་ཏང་མ་ནེ་གོ་མ་ནེ་ཕར་ལ་ང་ཏང་ཐུགས་ས་ཟད་དེ་ནོག། ཨིན་ནའང་ཏེ་ནེ་ང་ནང་པའི་ཚོགས་འདུ་སི་ནང་ལེབ་སྟེ་གལ་ཏེ་ང་ཨི་ནང་པའི་ཚོགས་འདུ་སི་པྲེ་སི་ཌེནྚ་ནི་གོ་སའི་ཀ་འདུག་ན་ཤ་ཡད་ང་ཏང་ཏེ་ཨེ་པེགས་བོ་ཌི་ཏེ་ནེ་ང་ཏང་ཅི་འབད་བརྩོན་ཅིག་ཅོད་ཏེ་བོའང་ང་ཕྱོགས་སྐྱོར་མང་ང་ཐོབ་ཨིན་ན་བསམ་སྟེ་ངའི་རེ་བ་ཞིག་ཡོངས་ལེ། ཏེ་བོ་བསམ་སྟེ་ཏེ་ནེ་ང་དེ་རིང་ནང་པའི་ཚོགས་འདུ་སི་འདེམས་བསྐོ་སི་ནང་ང་བིང་ཏེན་པིན། ཏེ་ནེ་ང་པུ་ར་རེ་བ་རག། ད་ཨེ་པེགས་བོ་ཌི་ཁོ་རང་ཡོད་དེ་ནོག། ང་ཏང་ཚང་མ་ཐུགས་རྒྱུས་སི་ནོག། ཏེ་ན་ཨེ་པེགས་བོ་ཌི་ཕྱོགས་ནེ་དག་ས་ང་པྲེ་སི་ཌེནྚ་ཟེར་ཏེ་ཅེར་མེན་ཟེར་ཏེ་ཏེ་བོ་མེད་ཀ། ང་ཏང་ལེ་ང་ཞེ་འགོ་འཛུགས་ཅོ་ཁན་བེ་ཇས་ཏེ་ཝེ་ཊ་རན་ལི་ཌར་རེ་ཚུལ་ལ་ངའི་ཀ་ཁག་ཨེ་པེགས་བོ་ཌི་ཅིག་ན་ཡོད་པིན་ལེ། ང་ཏང་ཏེ་མང་ཆེ་ཏེ་ནེ་ཨེ་པེགས་བོ་ཌི་ཅིག་ང་ཏང་བརྗོད་བྱ་རིགས་ཡོད་འགྲོ་ཡ་ཅི་འབད་བརྩོན་རིགས་ཅོ་ཅོ་ན་ཏེ་བོ་ངའི་མིང་ཀ་དག་ས་འགྲུལ་ཨིན་ཅིག་ཏང་ཡོད། ད་དེ་རིང་ཨི་སྟིང་ནེ་ང་ད་ནང་པའི་ཚོགས་འདུ་སི་ད་དབུ་སྐྱོང་གོ་སའི་ཁང་ང་སྐ་ར་ཟད་དེ་ནོག་ལེ། ཏེ་བོ་སོང་པ་སང་ཨེ་པེགས་བོ་ཌི་ང་ཞེ་མི་ཊིང་བོད་དེ་ཏེ་ན་ཏེ་ནེ་ང་ཏང་ཨི་བེ་ན་འགྱུར་བ་ཁྱོང་དགོས་ཤེས་འདུག་ག་ཡ་ཅི་ཨེ་པེགས་བོ་ཌི་མེམ་བར་གུན་ནེ་ཐུགས་བསམ་ཡོད་ཏེ་ནང་བཞིན་ངས་ཅོ་ཅེས་ཨིན་ལེ། ཨིན་ནའང་ཨེ་པེགས་བོ་ཌི་ནང་ང་ཏེ་ནེ་ང་ནང་ཚོགས་སི་ནང་ལེབ་ཅེས་པེ་ཇས་ཏེ་མང་ང་ཤེད་ཐོབ་ཅེས་མ་གཏོགས་ཏེ་བེ་ན་ཅང་ང་ཏང་ཁྱད་ཡང་མི་འོས་པ་ལེབ་ཅེས་སི་ང་ཏང་ཅང་ཅི་ག་མེད་པ་ནོག་ལ་ཇུ། བཟོ་ཤེས་རིག་སྐད་དང་ཡི་གེ་སློབ་སྡེ་ཀར་གིལ་ལི་ཕྱོགས་ནེ་ཕེབ་རི་ཟླའི་ཚེས་11གི་ཞག་ག་གླེ་ནང་ང་ཇཤ་ནེ་གྷ་ལིབ་བི་སྒོ་རྒྱན་ནི་ཀ་སྒྲིག་རིམ་ཞིག་གི་གྲ་སྒྲིག་མཛད་དོག། ཀ་བོའི་ནང་ང་གླེ་དང་ཀར་གིལ་རྫོང་གཉིས་ཀ་ནེ་ཨུར་དུའི་རྩོམ་པ་པོ་མཁས་པ་གུན་ནི་ཁག་ལེན་ཏོག། སྒྲིག་རིམ་མི་སྐབས་རྩོམ་པ་པོ་མཁས་པ་ཚེ་དབྱངས་རྡོ་རྗེ་སྡོང་པོས་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དོག། करगिल से आए हुए हमारे शोरा कराम राइटर्स, लेह से तशरीफ़ लाए हुए हमारे शोरा कराम राइटर्स और यहाँ पर जितने भी मेहमानान हैं, अज़ीज़ स्टाफ मेम्बरान, अस्सलाम वालेकुम, जुले। बड़ी खुशी और शादमानी का मकाम है कि पहली बार करगिल कल्चरल एकेडमी की बार बार रिक्वेस्ट पर कल्चरल एकेडमी लेह ने हमारे रिक्वेस्ट को कबूल किया और एक छोटा सा प्रोग्राम उर्दू का यहाँ पर करने का हमें मौका मिला। मैं अपनी पूरी टीम के साथ, शुअरा कराम, अपने राइटरों के साथ पलजोर साहब का बहुत बहुत शुक्रगुज़ार हूँ और उनकी पूरी टीम का कि उन्होंने हमारे रिक्वेस्ट को लब्बैक कहकर ये प्रोग्राम तकमील तक लाने की कोशिश की। जब से बागी हो गया है मेरा दिल, जब से बागी हो गया है मेरा दिल, शोर व गुल और वलवला है और में, सारा आलम बेवफा है और में। मेरे होते हुए तू शौक़ से आंसू न बहा, मेरे होते हुए तू शौक़ से आंसू न बहा, अभी ज़िंदा हूँ ज़रा चैन से मरने दे मुझे, अभी ज़िंदा हूँ ज़रा चैन से मरने दे मुझे, एक लंबी सी ज़रा सांस तो लेने दे मुझे। शेर अर्ज़ है कि हाथों नहीं नवाज़ के अक़्ले सलीम से, हाथों नहीं नवाज़ के अक़्ले सलीम से, दी है बशर को ख़ास इम्तियाज़ खुदाया। तफ़रीक़ तेरी बंदा नवाज़ी में नहीं है, तफ़रीक़ तेरी बंदा नवाज़ी में नहीं है, हो चाहे वो महमूद या अयाज़ खुदाया। दुश्मन के साथ सारा ज़माना शरीक था, इंजीर व शीर बांटता फिरता हूँ शहर में, अंजीर व शीर बांटता फिरता हूँ शहर में, कल तक जो मेरे कत्ल व क़ज़ा में शामिल था, कल तक जो मेरे कत्ल व क़ज़ा में शरीक था। मुस्तहक़ महबूद के तेरे सिवा कोई नहीं, मुस्तहक़ महबूद के तेरे सिवा कोई नहीं, सिजदगो सब मर्द ज़न तेरे वफ़ा के वास्ते। देखा है हमने और ज़ुबानों का हाल भी। जालिब साहब, देखा है हमने और ज़ुबानों का हाल भी, अग़यार की ज़मीन पे करते हैं जुस्तजू। लिखते हैं वो भी हम भी मज़ामीन एक हैं, लिखते हैं वो भी हम भी मज़ामीन एक हैं, उर्दू पढ़े हैं हम ज़रा उर्दू पढ़े हैं वो। लिखते हैं वो भी हम भी मज़ामीन एक हैं, उर्दू पढ़े हैं हम ज़रा उर्दू पढ़े हैं वो। ग़ालिब में और हम में यही फ़र्क है जनाब, 2-4 साल उम्र में हमसे बड़े हैं। बहुत बहुत शुक्रिया। ཕེབ་རུ་རི་ཟླའི་ཚེས་12འི་ཞག་ག་J&K བེངཀ་གི་ཕྱོགས་ནེ་ཆུ་ཤུལ་མན་དཀར་རྒྱམ་དང་ཤ་ཆུ་ཀུ་ལེ་སྒམ་ཡུལ་པ་གུན་ནི་ཕིའ་གྲང་རྩེ་ནང་ང་ཕི་ནན་ཤལ་ལི་ཊ་རེ་སི་ཀེམཔ་ཞིག་གི་གྲ་སྒྲིག་མཛད་དེ། སྒམ་ཡུལ་པ་གུན་ལ་རང་ངི་པེ་ནེ་ཁང་པ་མ་བོར་ར་བེངཀ་གི་ནང་བོར་ཏེ་ཕར་ཐོབ་ཁན་ནི་ཕན་ཐོགས་ལེན་ཅེས་དང་KCC ACC དང་གཞན་འཆར་གཞི་གུན་ནི་ཀ་ནེ་ཕན་ཐོགས་ལེན་ཅེས་ལ་བསླབ་བྱ་སལ་ཏོག། ཉེ་ཞ་དང་དེ་ང་ཏང་ཡི་ཀ་དུ་རུ་བུ་ལོ་ན་ཉེ་ཞ་ཀེམ་པེན་ཅིག་མཛད་དེ་ནོག། ཀ་རུ་ཀ་སྤེ་ཞུ་ན་ཕོ་བྲང་མན་མེ་རག་བརྒྱུད་དེ་ཆུ་ཤུལ་བརྒྱུད་དེ་ཡ་དཀར་རྒྱམ་དེ་འོང་ནེ་ཉེ་ཞ་གཟིགས་སེ་སྐྱོད་དེ་ནོག། ཀ་བོ་ང་ཏང་དེ་རིང་ཚུགས་པ་ཚུགས་མ་ལབ་གང་འོང་ན་སྐྱོད་དེ་ཤ་ཀེམ་སལ་ཏེ་ཡོད་འགྲོ། ཡིན་ཀྱང་མི་འོ་ན་ཏན་ཏན་ཅིག་ད་རུང་མ་ནེ་ཨ་ཟུག་ཞིག་ཧ་མ་གོ་འདུག་ག་ལ་ལེ། དེ་སྐོར་ལ་ཉེ་ཞ་དང་ཡ་ཧ་གོ་སལ་ཅེས་པའི་ཀ་ནེ་མི་འོ་ན་མ་རྒྱ་ལ་ཕ་རག་སོང་དེ་ནོག། ད་རུང་ང་ཞ་ཉེ་ཞ་ཞི་བ་པུ་ལིང་ཨི་ཙོགས་སེ་ཨ་ཟུག་ཀེམ་པེན་ཅིག་མཛད་དེ་ད་རུང་མ་ནེ་ཡང་རི་པིཊ་མཛད་དེ་ཉེ་ཞ་དེ་བོ་ཧ་གོ་བཅུག་ན་ཤ་ད་རུང་མ་རྒྱ་ལ་ཆ་ཅེས་སི་རེ་བ་འདུག་ག་ལེ། རྒྱུས་མེད་ཁན་ཚང་མ་ལ་ཉེ་ཞའི་ཀེམ་སལ་ཏེ་བསླབ་བྱ་སལ་ཅེས་པོ་ཏེ་བོ་མ་རྒྱལ་ལ་ཚོར་རག་ག་ལེ་ཇུ། ཏེ་ནའོ་བསམ་པ་ཡིན་ཡང་མང་པོ་མི་རག་ཇུ་ག། ལེ་ཡོག་མའི་སྤྱི་འཐུས་དང་མི་མཐུན་པའི་སྡེའི་འགོ་སྐྱོང་ཚེ་རིང་རྣམ་རྒྱལ། ཕྱང་ས་གནས་སི་སྤྱི་འཐུས་དོན་གྲུབ་ནོར་བུ། ས་སྤོལ་ས་གནས་སི་སྤྱི་འཐུས་སྨན་བླ་རྡོ་རྗེ་ནོར་བུ་དང་MLA་ཟུར་པ་བདེ་ལྡན་རྣམ་རྒྱལ་གུན་ནེ་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ལ་དྭགས་སི་ཕིའ་བ་ཇེཊ་དང་གཞན་དོན་རྩ་རིགས་དང་འབྲེལ་ཏེ་མ་འབེབས་མཛད་ཏོག། ལ་དྭགས་སི་ཊོ་པོ་གྲ་ཕི་ང་ཏང་ཆགས་ཚུལ་ནང་བཞིན། ཏེ་ནེ་ང་ཏང་དེ་རིང་ང་ཏང་ལོ་གཅིག་ཕྱི་སྐོར་རི་ནང་ནེ་ང་ཏང་ཝར་ཀིང་སི་ཛན་པོ་ང་ཏང་ལས་ཅོ་ཅེས་སི་ང་ཏང་པེ་ནེ་ཡོད་དང་ལས་ཅོ་ཅེས་སི་ང་ཏང་ཚད་པོ་ང་ཏང་ཅི་ཡོད་ཀྱག་ན་རང་བཞིན་ནེ་ང་ཏང་ཟླ་6་མ་ནེ་མེད་ཀྱག་ལེ། ཁོང་ཐོ་རེ་ཁོང་ན་ཞུ་མི་རུ་ལེ། སོང་པ་སང་ཝར་ཀིང་པི་རེཌ་པོ་ང་ཏང་ཟླ་6་མེད་ན་ལེ། ད་ཏེ་བོའི་ནང་ནེ་དེ་རིང་ཁོང་ལྟོས་མོལ་འདུག་ལེ། ཏེ་ང་ཏང་32་ཀ་རོར་པོ་ལེབ་སོང་སེ་མ་ནོག་ལོགས་ཏེ་ཡོང་ཅེས་ནི་ན། ཚང་མའི་སང་སྤེ་ར་ཁག་ཅན་པོ་ལེ། དེ་རིང་ང་ཏང་ལ་དྭགས་རི་ལྗོངས་ཡར་རྒྱས་ལ་ད་ང་ཏང་ཀ་རོར་234་ཀ་ན་ནིང་སྐྱག་མ་ཡིན་ཁན་པོ་ད་ལོ་ཐེབས་དགོས་ལེ། ཏེ་ཐོབ་པ་ཉམ་པོ་དེ་རིང་BJP་ གཞུང་སྲོལ་ཡོད་དེ་ནོག་ལེ། སྤེ་ར་རྒྱ་གར་གོར་མེན་ལ་ཁོང་གོར་མེན་ཡོད་དེ་ནོག་ལོ། ཏེའོ་མོལ་གོས་ལེ། ད་ལོའི་ཀེ་པེགས་བ་ཇེཊ་པོའི་ནང་ང་ཞ་ན་ནིང་ 4% མ་ནེ་མ་སྐོར་ཏོ་ 96 པ་ང་ཞ་ལོགས་སེ་བཏང་གོས་ཟེར་ཏེ་ན་ཁོང་ཏེའོ་འབད་བརྩོན་ཅོ་གོས་ཟེར། ཀ་བོའི་ནང་ཏེ་ནེ་ཀ་རོར་ 439 ཙམ་ལྷག་ཙམ་ཞིག་ཆ་རོ་ལེ། ན་ནིང་སྐྱག་མ་ཡིན་ཀ་མོ་ཏོ་ལང་ཐོབ་གོས་པ་ལེ། ཤང་མེད་ལེ་ཡ་བཏང་གོས་སེན་ཇམ་མོ་ཏེ་ཕྲུ་གུ་ཚང་མ་ཁྱེར་མ་གོས། སོ་པ་སང་ཏེ་ཟུག་ཞིག་མི་འོས་པ་ཞིག་ང་ཏེ་ཕྲུ་གུ་ཚང་མ་ནང་པ་སོང་ཏོག། ཏེ་ནེ་ཨིན་ན་ཚང་མ་ངས་ཨི་དོན་རྩ་བཞི་ཁུ་ཏེ་ངའི་མདུན་ལ་བཞག་སྟེ་ཏེ་ནེ་ང་ཨི་ཀ་སྨན་བླ་ན་ཏེ་ནེ་ཀ་ཅི་ཏེ་ཡང་ཞུ་ཞུ་ཅེས་ཟེར་ནོག། ངས་ཡང་ཚེ་གཅིག་ལྡབ་སེ་ཞུན། ལ་དྭགས་དབུས་གཞུང་ང་ཟེར་ཁ་སྐང་ང་ཏང་ BJP ང་ཏང་ཧུ་ཀུ་མད་ལ་ལེ། MP ས་བ་ལེ་ངེ་ར་སྤེ་ར་མ་ཆེན་མོ་མང་པོ་སལ། ད་སྤེ་ར་ཉུང་བ་རིག་ལས་པོ་མ་རིག་ཅོ་ཟེར། རང་སྐྱོང་ཚོགས་པ་ང་ཏང་ BJP ཧྲུལ་ལ་ཟ་ད་ནོག། CC ནང་ངེ་ཚང་མ་ཞོལ་ལུ་ EC ཚང་མ་ལེ། སྤེ་ར་མང་རིག་སྤེ་ར་ཉུང་རིག་ལས་པོ་མ་རིག་ཅོ་ཟེར། ཚང་མ་སང་ཁག་ཅན་ནི་དེ་རིང་ལ་དྭགས་སི་ཕྲུ་གུ་ཚང་མ་ནོག་རི་ཐོབ་གོས། ནོག་རི་ཅི་ཞིག་པིན་ན་ང་ཏི་ལ་དྭགས་པའི་ཕྲུ་གུ་ཚང་མ་ཐོབ་གོས་ཞུ། ཕྲུ་གུ་ཚང་མ་དར་བ་དར་ཅན་ཉི་ལམ་པོ་མི་འདྲ་མི་འདྲ་སྟ་ནི། ཨ་ན་ལས་པོ་ཨ་ན་ཞིག་འགྲུབ་བ་མི་རུག་གི་ཀ་ལེ། སེར་ཀ་བ་ར་ཁོང་ཁྲོ་བ་ར་ང་ཏང་ཚང་མ། UT ཙམ་ཐོབ་སྟེ་ང་ཏང་སྤེ་ར་ཆེན་མོ་ས་ར་ནོག། ལས་པོ་ང་ཏང་འགྲུབ་པ་མི་རུག་ཞུ་བ་ངས། སྐྱོད་པ་སང་ང་ཏང་ཕྲུ་གུ་ཚང་མ་ལས་ན་བིང་གོས། ལས་ན་ཅི་ཞིག་བིང་ནང་། ངས་སྒེར་རི་ཚོགས་པ་ཚང་མ་ཞུ་དོ། ང་ཏང་པ་རའི་ཝེཊ་ཨོར་ག་ནའི་ཟེ་ཤན་ཚང་མ་ལེ། ཊེ་ཝལ་ཨེ་ཇེན་སི་ཨིན་འགྲོ། ཧོ་ཊེལ་ཨིན་འགྲོ། ཡ་ཏེ་ན་ཚོ་ང་ཏང་ NGO ཨིན་འགྲོ། མེར་བ་ནི་ཟེར་ཏེ་ཙམ་ཞིག་ངས་ནང་ལས་གུན་ང་ཏི་ཕྲུ་གུ་ལ་སལ་ཅེས་སུ་བརྩོན་འགྲུས་མཛད་ཟེར་ཏེ་ངས་ཞུ་བ་ཕུལ། ཡ་མང་པོ་ཞུ་ཅེས་མེད་རག། ཚང་མ་ལ་ཇུ་ལེ། ཏེ་ནེ་ཁོང་ང་ཏང་སྤྱི་འཐུས་གཉིས་ཀྱི་ཚིག་ཞུ་ཟེར་ཅེས། ཇུ་ལེ། དོན་རྩ་བའི་ཀ་སྤེ་ར་བཏང་ཅིག་པོ་ནེ་ 2019 17 ནོ་ཝེམ་བར་ལ་ང་ཏང་ཨི་ཀོ་ནོ་མིག་ཊའིམ་སི་ཡ་ཧིན་དུ་ཊའིམ་སི་ནིའུས་པེ་པར་ཞིག་ནང་ཉེ་ཞ་འོ་ན་ཏེ་ཨི་ཨར་ཊི་ཀལ་པོ་ཐོབ་ཅེས་ནོག། ཨི་ཨར་ཊི་ཀལ་པོའི་ནང་མི་ནིས་ཊྲི་ཨོཕ་ང་ཏང་ཧོམ་མི་ནིས་ཊར་ཨ་མིད་ཤཱ་སྐུ་མདུན་ནེ་ཏེའོ་མོལ་ལག་པིན་ཀི་ལ་དྭགས་ལ་གོ་མ་བ་ཇེཊ་པོ་པུ་ར་ནོན་ལེབ་སེ་བལ་ཅོ་ཡེད་ཅོག་པིན། ཡ་ནི་ཀི་ཨི་ཀ་ང་ཏང་ཝར་ཀིང་སི་ཛན་ཆུང་ཅིག་མ་ནེ་མི་རུག། ཏེའོ་ཨི་པེ་ནེ་ཚང་མ་ལོགས་ཏེ་ཆ་མེད་ནོག། ཡོ་ནོན་ལེབ་སེ་བལ་ཅོ་ཡེད་པིན། ཨེན་ཏེའོ་ནང་ཉམ་པོ་ཁོ་ནེ་ 50,000 ཀ་རོར་ང་ཏང་ལ་དྭགས་སི་ཡར་རྒྱས་སི་ཕི་ཡ་བཏང་སྟེ་ཨིན་ཞུ་རུག། 50,000 ཀ་རོར་ལེ། དེ་རིང་ 50,000 ཀ་རོར་པོ་ཀ་རུ་སོང་ཏོག་ཟེར་ན་ཌི་པཱརޓ་མེནཊ་གུན་ལ་དྲིས་ན་ཀགས་པོ་ཆ་རུག་ག་ལ་ལེ་ཤད་རྒྱུ། སོང་པ་སང་ཨིའུ་ང་ཏང་ SDP ཟེར་ཏེ་ཡ་ནི་ཀི་སི་པེ་ཤལ་ཌི་ཝེ་ལོབ་མེནཊ་པེ་ཀེཇ་ཟེར་ཏེ་སྟིང་ནེ་ང་ཏང་ཕེ་ཟ་གཉིས་སི་ནང་བགོས་ཏེ་དག་ས་ཚུགས་པ་ 7000 ཡོང་ཟེར་ཏེ་ཤུ་གུ་རི་ཀ་སྟན་རྒྱུ་འདུག་ག་ལ་ལེ། ལེ་ཀིན་ཨིན་ཌི་ཡན་ང་ཏང་ཧིས་ཊྲི་ནང་ཀུ་པེ་ཀེཇ་པེ་ནེ་དེ་རིང་ཚུགས་པ་ལེབ་ཤ་མ་ནེ་མ་ཚོར་ཞུ་རུག། ཡང་ཨི་ཀོ་ནོ་མིསཊ་མ་མང་པོ་ཞིག་ཕའི་ནན་ཤལ་མཁས་པ་གུན་ནེ་ཞུ་རུག། པེ་ཀེཇ་པེ་ནེ་ལེབ་ཆ་མ་ནོག་ཞུ་རུག་ག་ལ་ལེ། ཏོ་ལ་དྭགས་ཨིན་ཌི་ཡའི་པེ་ཏེ་གོ་མ་ཨེག་ཛམ་པལ་པོ་གྱུར་ཏོག་ཀའོ་ང་ཏང་པེ་ཀེཇ་པེ་ནང་ལོགས་སེ་ཆ་ཅེས་ས་ལ་ལེ། དེ་རིང་ཨི་འོ་ཕྱོགས་པའི་ནང་ནེ་ང་ཏང་ཨི་ཙམ་ཞིག་ཤུ་གུ་ཡ་ནི་ཀི་ཨི་ཙམ་ཞིག་ཤུ་གུ་ཨི་ 7000 ཀ་རོར་རེ་ཨེས་ཊི་མེཊ་མཛད་དེ་པེ་ནེ་གུན་ཀ་རུ་བཏང་ཅེན་ཏེ་ཚང་མའི་ཌི་ཊེལ་པོ་དེ་རིང་ཨི་ཤུ་གུ་ནི་ན་འདུག། མར་སེམས་པ་སྐྱོ་བའི་སྤེ་ར་ཏེའོ་འདུག། དང་རི་བིའུ་མི་ཊིང་གུན་ནི་ན་ལྟ་ཟ་ནེ་ཏེ་ནེ་ཨི་པེ་ནེ་ཚང་མ་རོབ་ལོགས་ཏེ་སོང་འདུག་ཧ་ལ། ཏེ་ནེ་མཇུག་པའི་ཀ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནི་དང་ཡང་ཏུ་ཏུ་ར་ར་མོལ་འདུག་པིན། ཏེ་ན་སྤེ་ར་ཅིག་ཅིག་ཁོང་ང་ཏེའོ་ང་ཟེར་གོས་ཤེས་ཁག་ཅན་ཚོར་ར་རག། ང་ཏང་ཀལ་ཅར་པོ་སྐྱོབ་ཨིན་ཟེར་ན་རོགས་ལེ། སིགས་ཤེ་ཌུལ་ཐོབ་གོས་སད་ཡུ་གོས་སད། ཀལ་ཅར་པོ་སྐྱོབ་ཨིན་ཟེར་ན་རོགས། ཀལ་ཅར་པོ་སྐྱོབ་ཅེས་ཨིན་ན་ཅི་སྐྱོབ་ཨིན་ཟེར་ར་ཅིག་པོ་ཚང་མའི་སང་སྤེ་ར་ཁག་ཅན་ཅིག་ཅིག་འདུག། ང་ཏང་རང་ལ་དྭགས་པ་ཚང་ཀ་མཐུན་འབྲེལ་ལམ་པོ་ཀ་ཟུག་འདུག་ག། ཅིག་ན་ཅིག་ཕམ་པོ་ཆ་མ་ཅུག་ག་ཀ་ཟུག་འདུག་ག། ཏེའོ་དང་ཚུགས་པ་མ་སྤེ་ར་ལྡེ་མོ་ཡོད་པིན་ན་ལེ། དང་མའི་ནོ་རི་ཊི་ཟུག་ཕིང་ཙ་ནེ་ཡང་པ་ཏ་མེད་ཁན་ནི་ལ་ཞིག་ཅོས་ལེ། སྐྱོད་ད་ལེ། ཀལ་ཅར་པོ་ཅི་ཨིན་ཟེར་ན་ང་ཏང་རང་ཁས་ཀལ་ཅར་པོ་ཕྱི་མི་གུན་ལ་ཨི་ཛད་ཅོ་ཅེས། སྐེ་སྲུང་ང་ནང་གོས་ཏི་པི་ཟེར་ཅེས་འགྲུལ་ལ་ལེ། དང་ཅི་ཅོ་རུ་ང་ཏང་པ་ཏ་ནོག། སྐྱོད་པ་སང་ཨི་ཙམ་རྫུན་བཏང་འདུག་ལེ། ཏེ་ཕི་ཡ་ཁོང་ལ་ཏེའོ་ཟེར་ར་དང་ཚུགས་པ་ཕྱག་ལས་མཛད་ཁན་མི་གུན། ཀ་བོ་ནི་ཕྱག་ལས་མཛད་དེ་ཡོད་ཀ་ཐུགས་བརྟན་ཨིན་ཅིག་ཀ་རིག་འཛིན་ཇོ་ར་ཨིན་ཅིག་ཀ་ལག་རུག་ཨིན་ཅིག་ཏེ་གུན་ལ་རྩོག་པོ་ངན་པ་མོལ་ལ་མ་མཛད་བས། དང་ང་ཏི་ཊ་ནལ་ཅོས་ཏེ་ཟེར་ནོག། གོར་མེནཊ་ཚང་མས་ཅོ་ནོག། ཀོང་རེས་སི་ཏུས་ལ་ཊ་ནལ་ལི་ཀ་ནེ་ཨི་ནོ་གུ་རེཊ་ཅོ་ལ་ར་ཧུལ་གཱན་དྷི་ཁོ་རང་ཡོངས་ཏེ་ཨིན་ན་མན་ལེ། ཉེ་ཞ་ཚང་མས་དེ་རིང་གཟིགས་ན་འགྲིག། 2012 ཨིན་ན་སེབ་ཊེམ་བར་ཨིན་ན་ཁོ་ནི་ཡ་ཀ་ཕའུན་ཌེ་ཤན་ཟུག་སྟོན་བཏང་སོག་ལེ། ཡུ་ནི་ཡན་གོར་མེནཊ་ཡུ་ནི་ཡན་ཨི་ཟུག་མི་ནིས་ཊར་སི་པི་ཇོ་ཤི་སྐུ་མདུན་ཡོད་ཙ་ནེ་ Road and Transport and Highways ཨི་ཟུག་ཡོད་ཙ་ནེ་ཡུ་ནི་ཡན་མི་ནིས་ཊར་ཀ་རོར་ 2700 ཊ་ནལ་གཉིས་ཅོ་བཏང་སོག་ལེ། འགྲིག་རག། བི་ཇེ་པི་རང་ཨི་ཟུག་ཅོས་དྲག་པོ་ཅོས། ཨིན་ནའང་དང་ཚུགས་པ་ང་ཏི་ཨུ་སྐྱོང་ཚང་མས་ཨི་ཙམ་འབད་བརྩོན་ཅོས་ཏེ་ལས་ཅོ་ཁན་ཚང་མ་ངན་པ་མ་མོལ། ཏེ་ན་ང་ཏི་ཀལ་ཅར་ཨིན་ནོག་ལེ། སྐྱོད་པ་སང་སྤེ་ར་གསུམ་མ་ཁག་ཅན་སི་སི་སྐུ་མདུན་ལའང་ཌའི་རེཀ་ལི་ཨིན། ཇེ་ཊི་ཨེམ་སྐུ་མདུན་ལའང་ཌའི་རེཀ་ལི་ཨིན། ལེབ་སེ་བལ་ནོན་ལེབ་སེ་བལ་སྐོར་པོ་གྱེན་ལའང་མོལ་གོས་ཨིན། ང་ཡ་ཟེར་ར་ཟེར་རྒྱབ་ནེ་ཟེར་རིན་འདུག་སེ་མི་འགྲིག་ལེ། ཚང་མ་དེ་རིང་སལ་པོ་ནམ་པོ་ཨི་ཀ་པྲེས་ཀོན་ཕ་རེནས་པོ་ཏེ་མོལ་གོས་ཨིན། ལུག་རྒྱུད་སྤེལ་ལས་ཁུངས་དང་ Stray Dogs Adoption Humanism Group གཉིས་ཀའི་ཟུང་འབྲེལ་ལ་དེ་རིང་གླེ་ཁྲོམ་མི་ཀ་ཧྲང་ཁྱི་སྲལ་ཅེས་སི་ཕི་ཡ་མི་མང་ཀུན་ལ་སལ་ཅེས་སི་ཕི་ཡ་མཛད་སྒོ་ཞིག་གི་གྲ་སྒྲིག་མཛད་ཏོག། མཛད་སྒོའི་སྐབས་སྐུ་མགྲོན་གཙོ་བོ་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་རྩིས་ཐེ་ཏེ་ཌོག་ཊར་ཨིག་བཱལ་དང་གཞན་སྐུ་མགྲོན་པ་མང་པོ་ཞིག་ཐུགས་ས་མཛད་ཏོག། ངས་ཏེའོ་ཞུ་དགོས་ཤེས་ཁག་ཅན་དང་དེ་རིང་བཞག་པ་ཅི་ཟེར་ན། ཁོའི་མི་ཚེ་བོ་ལོ་ 10 12 13 གསུམ་རིག་ཁོ་ཚོ་ཨི་འཛམ་གླིང་པི་ཀ་དུག་ག་ལོ། ཏེ་སི་ཊེ་རི་ལའི་ཛེ་ཤན་ཅོས་ཏེ་ཁོ་ཏེ་བོ་ལུས་ས་ནོག་ཉེ་རང་། ABC པྲོ་གྲམ་བོ་ཨེ་ནི་མལ་བརཐ་ཀོན་ཊྲོལ་པྲོ་གྲམ་བོ་ཉེ་རང་ལོ་གསུམ་བཞི་ནི་ཉེ་རང་ཏེ་ནེ་ཐོང་ཅེས་ཡོང་ཅེས་ཟེར་ན་ད་ཙམ་ཞིག་གི་7000་པ་ཅོས་ས་ཏེ་གུན་ཡོང་ཅེས་ཡང་པྲོ་ཇི་ནི་ཡང་ཕྲུ་གུ་ཏང་ཅེས་མ་ནོག་ཉེ་རང་། དེ་རིང་14་ཕེབ་རུ་ཝ་རི་ང་ཏང་ཅེས་པའི་ང་ཏང་14་ཕེབ་རུ་ཝ་ལེན་ཊའིན་ཌེ་ཟེར་ཏེ་ང་ཏང་རྩིས་འདི་ཀ་ནེ་ནོག། ཡང་ཁོང་ནི་དེ་རིང་ཞག་པོ་ཏན་ཏན་ལ་ང་ཏང་ཨིན་ན་དེ་རིང་ཞག་པོ་རྒྱལ་ལ་ཞིག་ཁོང་ནི་སྤེ་ར་མཛད་དེ། ཨིན་ན་ང་ཏང་དག་ས་ནོ་ནེ་གུ་རུབ་པོ་དང་ཉི་མ་ཁ་ཅིག་གི་སྔན་ལ་དེ་ནི་ཀའུན་སིལ་ལ་སྐྱོད་དེ་ཁོང་དེ་ནི་ང་ན་མཉམ་པོ་མང་ཉུང་ཞིག་ཨི་བའི་སྐོར་ལ་གྲོས་བསྡུར་སོང་། དེ་ནི་དེ་སྟིང་ནེ་ངས་ཨེ་ནི་མལ་ཧས་བེན་ཌྲི་དེ་ནི་ཌོག་ཊར་ཨིག་བཱལ་ལ་ཞུ་བ་ཕུལ་ཏེ་ང་ཏང་ཌི་པཱརޓ་མེནཊ་ན་མཉམ་པོ་དེ་ནི་ཙམ་ཞིག་དག་ས་ཨི་ཙོགས་སི་NGOs ང་ཏང་ཝོ་ལན་ཊི་ཡར་ལི་ཕྱག་ལས་མཛད་མཁན་ང་ཏང་ཚོགས་པ་མང་པོ་ཡོད་དེ་ནོག། དེ་ནི་དེ་ཚང་མ་ལ་ཀ་ཟུག་གི་ང་ཏང་ཌི་པཱརޓ་མེནཊ་བརྒྱུད་དེ་ལས་ཁུངས་བརྒྱུད་དེ་ང་ཏང་ཀ་ཟུག་གི་ཁོང་ལ་རོགས་ཅོ་ཉན་ཅེས་ཨིན་ནོག་ཞུས་ཏེ་ཞུ་བ་ཕུལ་ལ་ཅིག་ནང་དེ་ནི་ཌོག་ཊར་ཨིག་བཱལ་ས་ཧེབ་བི་ང་ཏང་ཡོ་ཏན་ཏན་ལ་ཅོན་ཡོ་ང་ཏང་མ་བདེ་མོ་ཞིག་རག། ཨི་ཙོགས་སི་ཀེམ་པོ་ཨེ་ཝེར་ནེས་པོ་དེ་རིང་ལྗོངས་ཚང་མའི་ནང་དེ་རིང་ང་ཏང་འགོ་བཙུགས་ཏེ་ནོག། ཁྱེད་ལ་དེ་འདྲའི་རྒྱུ་དེ་ལ་ཡང་སྐྱར་གོ་བ་ཕུལ་ལ་ནི། ཁྱེད་དེ་དེ་རིང་ང་ཏང་ལ་གོ་དེ་ནང་ང་ཡང་ན་ཚང་སོ་མ་ཞིག་ཡོང་བསམ་སྟེ་དེ་ནི་དེ་ནས་ཁྱེད་ལ་ང་ཏི་ཡ་ད་ཨ་ནི་ང་ཏི་ཀ་ཟུག་ཡ་ས་ཅོ་ཀ། ཆུ་ཤུལ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན་དང་སྤང་གོང་མཚོའི་ཉེ་འཁོར་རི་སྒམ་ཡུལ་པ་གུན་ནི་ཐུགས་སྡེ་ཞིག་གི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་བྱང་ཐང་ཝའིལ་ལའིཕ་སེན་ཅུ་རི་འབྲེལ་ཏེ་ཌི་ནོ་ཊི་ཕི་ཀེ་ཤན་ཅོ་ཅེས་ཡང་ཁོང་ངི་སྡེ་ཨིན་ན་དོན་རྩ་དང་འབྲེལ་ཏེ་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་དང་ཌི་བི་ཞ་ནལ་ཀོ་མི་ཤ་ནར་སྭ་གཏ་བིས་ཝཱས་གུན་དང་ཐུག་ཁན་ནི་སྐོར་ལ་ཤད་ད་མཛད། ཏེ་ནེ་འི་ལྗོངས་གང་མ་བྱང་ཐང་ལྗོངས་གང་མའི་ནང་ནེ་སྤང་གོང་ངི་ལྗོངས་པོ་ཧ་ལེ་སོང་པ་སང་ཏེ་ནེ་ཊུ་རིསཊ་ཨིན་ན་ས་མ་ཛད་ཅན་ཅིག་ཅིག་ཨིན་ནོག། ཏེ་ནེ་སུ་ཚང་མ་སྤང་གོང་ང་སྐྱོད་ད་ནོག་ཧ་ལེ། སོང་པ་ཏེ་ཁ་བཞུགས་ཁན་ནི་མི་མང་ཀུན་ཏེ་ནེ་བུད་ཁན་ནི་ཏེ་ནེ་ལོ་གཅིག་གཉིས་སི་ནང་རང་སྐྱོང་རི་ལྗོངས་ལྷན་ཚོགས་སི་ཕྱོགས་ནེ་ཏེ་ནེ་ང་ཏང་ས་ཀྱད་ཅིག་ཏེ་ནེ་འགོས་ཏེ་སལ་ཏེ་ནོག། ཀ་བོའི་ནང་མན་སྤང་གོང་ཨེ་ཇ་གའི་ཁ་ཏེ་ནེ་གྲོང་པ་99ཞིག་ཏེ་ནེ་མན་སྤང་གོང་བི་ཇ་གའི་ཁ་ཏེ་ནེ་གྲོང་པ་110འི་ཕི་ཡ་ཏེ་ནེ་ངའི་ལེནཌ་ཅིག་ཨེ་ལོཊ་ཅོས་པིན་ཧ་ལེ། ཏེ་ནེ་50་བའི་50་ཀ་ནལ་ཅན་ནི་ཏེ་ནེ་ཨེ་ཟུག་ཅན་ནི་ང་ཏང་ས་ཀྱད་ཅིག་ཀ་བོ་ཨ་དྷ་ཀ་ནལ་ཅིག་ཆ་རུག། སོང་པ་ཏེ་བོ་སི་རིཕ་བིས་ནེས་པར་པས་ཤིག་གི་ཕི་ཡ་ཨིན་པིན་ཧ་ལེ། ལེ་ཀིན་ཏེ་བོ་རེ་གུ་ལར་སོང་ང་ཟེར་ན་ཏེ་ལེནཌ་བོ་སཧི་ཏེ་རི་ཀེ་སེ་ཨེ་ལོཊ་སོང་ང་ཟེར་ན་ཏེ་བོ་མ་སོང་ཧ་ལེ། སོང་པ་ཏེ་བོའི་ཇ་སེ་ཅི་མི་མང་ལ་ཅི་དཀའ་ལས་ཤིག་ཕྲད་དུག་ཞུ་ན། སོང་པ་ཏེ་ནེ་རེ་ཇིས་ཊ੍ރེ་ཤན་སཧི་ཏེ་རི་ཀེ་སེ་ང་ཏང་ཆ་མི་རུག། ཡང་ང་ཏང་ཏེ་ས་ཀྱད་པོ་ལོན་ཅིག་གི་ཕི་ཡ་ང་ཏང་བོར་རད་ན་མོར་གེཇ་སི་ཚུལ་ལ་ཏེ་ས་ཀྱད་པོ་བོར་ཉན་ན་མི་རུག། སོང་པ་དཀགས་པོ་ཆ་རུག་ཟེར་ཏེ་ཏེ་ས་ཀྱད་པོ་མགྱོགས་པ་ཨེ་ལོཊ་ཅོ་ཟེར་ཏེ་ང་ཞུས་པིན་ཧ་ལེ། སོང་ནེ་ལོ་ཊ་ཝར་ཅིག་འགྲུལ་ལ་ཏེ་བོ་ཡག་ཧབ་ཏེ་ན་ཡག་གཉིས་པོ་འགྲུལ་དུག། བཞི་བོ་བན་ལུས་དུག་ལེ། སོང་པ་སང་འོ་ཏེ་བོ་ང་ཞ་མ་ན་ཟུག་གི་སྐྱོ་མོ་ཡོད་ལེ། སོང་པ་སང་བདག་ནི་དེ་རིང་རང་སྐྱོང་ཚོགས་པ་ཨིན་འགྲོ། ཏེ་ནེ་UT ཨེཌ་མི་ནིས་ཊ੍ރེ་ཤན་ཨིན་འགྲོ། ཚང་མ་ཨི་བོ་ཞུ་ཅེས་ཨིན་གི་ཀ་ཟུག་ག་ཏེ་ནེ་ཡང་སེན་ཅུ་རི་ནང་ཡོད་ཁན་ནང་ནེ་ཤ་ནལ་པཱརཀ་ནང་ཡོད་ཁན་གུན་ལ་ཀ་ཟུག་དབང་ཆ་ཞིག་དུག། ཏེ་ནེ་ཏེ་ཙོགས་ཤིག་ང་ཞའང་ཐོབ་དགོས། ཌི་ནོ་ཊི་ཕའི་ཆ་ཆ་ཚུགས་པ་ད་ཡོང་ཅེས་ཆ་ནེ་སི་ཛན་བེ་ན་ང་ཞ་མ་ན་ཚང་མ་སང་ཁག་ཅན་ཀ་བིས་ནེས་ཡུ་ནིཊ་ཅིག་ང་ཁ་སེ་ཊ་ཨཔ་ཅོས་ཏེ་ཏེ་གུན་ལ་རེ་ཇིས་ཊ੍ރེ་ཤན་བོ་འགྲོ་དགོས་ལེ། ཡང་ཀ་ཏེ་ཏེ་འགྲོ་བ་མེད་ན་ལེ། དེ་རིང་འི་པྲེས་ཀོན་ཕ་རེནས་བརྒྱུད་དེ་ངས་ལ་དྭགས་སི་མི་མང་ནང་ལ་དྭགས་སི་རང་སྐྱོང་ཚོགས་པ་ནང་ཏེ་ནེ་UT ཨེཌ་མི་ནིས་ཊ੍ރེ་ཤན་ནང་ཚང་མ་ཞུ་བ་ཕུལ་ཨིན་གི་ང་ཞ་ཡོངས་པ་ན་ཏེ་ཟུག་ཨེག་ཅིག་སྟན་ཏེ་དེ་རིང་ཚུགས་པ་ནགས་སྟན། ད་ན་ནིང་ནེ་ཡོང་བ་ལེ་རྒྱ་མི་ཡོངས་སེ་ང་ཞ་ནགས་སྟན། སི་རིཕ་ང་ཞ་མཚོ་བོ་ནང་རིའི་བར་ལ་ཙ་པིག་ཞིག་མ་ནེ་ང་ཞ་འི་བོའི་ནང་བིས་ནེས་ཅོ་ཅེས་སི་སྐོབ་ཅིག་མེད་ལེ། ཏེ་ནེ་ཏེ་བོ་ལྡེ་མོ་ཞིག་མ་ཆ་ན་ངའི་བསམ་པའི་ནང་འི་བོ་ང་ཞ་ད་ལྡེ་མོ་མ་སོང་ང་ཨིན་ནོག། སྐྱིད་པོ་མེད་དང་ཨིན་ནོག། ལ་དྭགས་གང་པོ་མ་གོ་རྒྱ་གར་གང་པོའི་ཕི་ཡང་འི་བོ་མི་སལ་ཅིག་ལུས་ཅེས་དུག། འི་བོའི་སའིན་བོ་རྒྱལ་ལ་ཞིག་ཆ་ཅེས་མི་རུག། ཏེ་བོའི་ཕི་ངས་མ་ལག་གཉིས་ཐལ་མོ་སྦྱར་ཏེ་དེ་རིང་རང་སྐྱོང་ཚོགས་པ་ཨིན་འགྲོ་UT གོ་ཝར་མེནཊ་ཨིན་འགྲོ་མ་ན་སུ་ཞིག་ཨིན་ནང་འི་སྐོར་ལ་ན་བ་སལ་དགོས། ང་ཞ་ལ་དྭགས་པ་ཞིག་གི་ཚུལ་ལ་རྒྱ་གར་པ་ཞིག་གི་མི་མང་ཞིག་གི་ཚུལ་ལ་ང་ཞ་དབང་ཆ་བོ་འདྲ་འདྲ་ཞིག་ཐོབ་དགོས། ཏེ་ནེ་ཝའིལཌ་ལའིཕ་ཨེཀཊ་བོའང་ཞུ་ན་ལེ་ཏེ་བོའི་ནང་ང་མ་ཡ་མཚན་ཅིག་ཌི་མར་ཀེ་ཤན་མ་སོང་དུག། སེ་ཊལ་མེནཊ་ཨོཕ་རའིཊས་མ་སོང་དུག། སིརཕ་པར་པོས་ཅོ་ཁན་ཅིག་གི་ཕི་ཡ་ཨི་ཙམ་ང་ཞའི་ཕི་ཡ་དགག་བྱ་ཞིག་ནང་ཨ་ཟུག་ཞིག་གྱུར་ར་ཡོད་ན་ཏེ་ནེ་ཏེ་བོ་ང་ཞའི་ཕི་ཡ་བདེན་པ་རང་མ་མི་འོས་པ་ཆ་རུག། ཀ་ལཱས་པོ་ཏེ་ནེ་བདེན་པ་རང་དེ་རིང་ཨེཌ་མི་སི་ཊྲེ་ཤན་དང་དེ་རིང་རང་སྐྱོང་ཚོགས་པ་རང་ཚང་མས་སན་ཅིས་ལ་ཞུ་བ་ཕུལ་ལོད། ཏེ་ནེ་ང་ཡ་ཏེ་ན་ཨིན་ན་ཌེ་ལི་གེ་ཤན་པོ་ཚང་མ་ཏེ་ན་སན་ཅིས་སི་ཕི་ཡ་ང་ཡ་བ་ར་བར་ཞུ་བ་ཕུལ་ཨིན། ཏེ་མན་ན་ང་ཡ་ཏེ་འཇོང་བས་ན་ཅི་ཡ་ང་ཡ་བསགས་ཏེ་བོར་ཨིན། ང་ཡང་ཇམ་མུ་རེ་ཌི་ཨིན། ང་ཡང་ཏེ་ནེ་ཕིང་ཡང་མཛད་དང་། ང་ཡང་ཕིང་ཡང་མཛད་དང་། ང་ཡང་ཏེ་ང་ཡ་ཏེ་རྒྱ་ནག་ག་ས་མཚམས་པེ་ན་མ་ན་སོགས་ཏེ་མ་ན་བོར་ར་མ་མཛད། ང་ཡ་ཞུ་བ་ཨིན། ང་ཡ་འོ་ཅི་ཚང་མ་ཉེ་ཞའི་ཐུགས་བརྩོན་མཛད་དེ་ང་ཡ་ཅི་ཚང་མ་འདྲ་འདྲ་ཐོབ་པ་བད་ན་ཐིག་རག། ཏེ་མ་ན་ང་ཡ་ཏེ་ནང་ནེ་ཕིང་ཅི་སེ་མ་ན་ཐབས་ཤེས་མཛད་དགོས་ཤེས་པོ་མ་ཁག་ཅན་འདུག། ང་ཡ་མ་ན་ཏེ་ན་མ་ན་བསྡད་ཉན་ཅེས་མི་འདུག། ཨ་པི་མེ་མེ་འོན་མ་ན་དེ་རིང་སེམས་སྐྱོ་མོ་ན་ཡོད་དེ་ནོག། སྔོན་མ་རྒྱ་ནག་དང་ཅན་འགྲོ་མ་ཐག་རིང་ཡོད་དེ་ནོག། ཀི་ལོ་མི་ཊར་30 40་ཐག་རིང་ཡོད་དེ་ནོག། མདང་དེ་ནེ་མདུན་ལ་སླེབས་པ་སང་ནེ་ཏེ་ཨ་པི་མེ་མ་ནི་ག་ཟུག་ཐུགས་ལ་ཏེ་ནེ་ཚེར་ཀ་ཡོད་ཀྱག་ཟེར་ཁན་བོ་ཏེ་ནེ་བདེན་པ་རང་ཏེ་འཇོང་སེ་ན་འདུག་ཁན་ཨ་པི་མེ་མ་ནི་བ་ཏ་མེད་དེ་ནོག། ཏེ་ཕི་ཡ་ཏེ་ནེ་ངས་ཞུ་བ་ཨིན། བདེན་པ་རང་ང་ཡ་ཙེ་ཞིག་ཐོབ་བཅུག་པ་ནང་འདི་ན་ཀྲེ་ཟན་ལེན་པེ་ན་ཏེ་ནེ་ཐུགས་བརྩོན་མཛད་དེ་ང་ཡ་ཐོབ་བཅུག་དགོས། ཏེ་མན་ན་ང་ཡ་ཏེ་ནེ་ཕིངས་ཏེ་མཉམ་པོ་ལ་དྭགས་པའི་ཡིན་ན་ལ་དྭགས་པའི་ཚུལ་ཙོགས་ཤིག་ལ་ཀ་རུ་ཇ་ག་ཡི་ས་ལོ་ན་ཏེ་ཇ་ག་ཡི་ཀ་ཕིང་ཡ་མཛད་དང་། ཀན་ཇི་སྒམ་ཡུལ་ལི་ནང་ང་དང་ཀན་ཇི་ཝིན་ཊར་ཀེམཔ་ཐེངས་བཞི་པ་མཇུག་བསྡུ་བ་མཛད་ཏོག། འི་ཀེམཔ་པེ་ནང་ང་སློབ་ཕྲུག་68་དེ་ཁག་ལེན་ཏོག། ཡང་འི་ཀེམཔ་པོ་ཞག་མ་43་མི་ཕི་ཡ་ཇན་ཝལ་ཟླའི་ཚེས་1་ནེ་ཕ་ལ་ཡུཐ་ཨེ་སོ་སི་ཨེ་ཤན་ཀན་ཇི་ཕྱོགས་ནེ་གྲ་སྒྲིག་མཛད་དེ་ནོག། སྟིང་མཇུག་གི་མཛད་སྒོའི་སྐབས་ལ་མ་ཡུ་རུ་ས་གནས་སི་སྤྱི་འཐུས་ཌོག་ཊར་དངོས་གྲུབ་རྡོ་རྗེ་སྐུ་ངལ་གསོའི་ཚུལ་ལ་ཐུགས་ས་མཛད་ཏོག། वो अपना आपके हाथों में आ चुके हैं। बहुत ही अच्छा प्रेजेंटेशन, बहुत ही खूब, बहुत मेहनत दोनों टीमों का। बहुत अच्छे, बहुत बहुत बहुत। གཅིག་ཡང་གཅིག་བྱོན་ང་ཏང་འདུག་སེ་སྤེ་ར་བཏང་། དེ་ནས་ངའི་ཕྱོགས་ན་དེ་ནས་ཐག་བཅད་དེ་དེ་ནས་ངེད་ཅག་ཁེ་ཏེ་ན་རོགས་རམ་ཅོ་ཅེས་སི་དེ་ནས་མིག་ནས་གཉིས་ཀ་ཁེ་ཏེ་ན་བརྩོན་འགྲུས་ཅོ་ས་ལེ། སོང་པ་སང་དེ་ནས་ད་ང་སྤྱི་འཐུས་གྱུར་ཏེ་ཨི་ལ་མ་ཡུ་རུ་ཀོན་སི་ཊུ་ཨེན་སི་ནང་ང་དེ་ནས་ཊུར་ག་རུང་ས་བཏང་སྤེ་ན་ལེ། ཇ་ཁོ་ཀན་ཇི་ཨིན་འགྲོ། ལ་མ་ཡུ་རུ་ཨིན་འགྲོ། དེ་དོམ་མཁར་གུ་རམ་རིག་ཨིན་འགྲོ། བར་མ་དོ་ཨུར་བིས་ཏག་མ་ཅིག་ཚང་མའི་ནང་ཧ་ལེ། དེ་ནས་ཡང་ལས་མ་ན་མང་པོ་ཞིག་ཅོས་པིན། དེ་ནས་ངེད་ཅག་ང་བ་ནི་མདུན་ལ་ཁེ་ཏེ་ན་དག་ས་མ་ཌི་མཱནྜ་མང་པོ་ཞིག་འདུག། དེ་ཡང་ན་ཁེ་ཏེ་ན་ཁ་ཅིག་ཁེ་ཏེ་ན་ཌི་མཱནྜ་ང་ས་ཟུག་ཅོས་པིན་ཧ་ལེ། དེ་ནས་སྤེར་ན་ཁེ་ཏེ་ན་དེ་ནས་ཨང་དང་པོ་ཁེ་ཏེ་ན་ངེད་ཅག་མདུན་ལ་ཁེ་ཏེ་ན་དེ་ཡང་ཌི་མཱནྜ་ཏེའོ་ཟེར་རག་པིན། དེ་ནས་ཆུའི་དོན་ས་འོ་ཧ་ལེ། དེ་ནས་ད་ཁོང་ཏེའོ་ཟེར་རུ་པིན་དག་ས་ཁེ་ཏེ་ན་ག་མེན་ནི་ཕྱོགས་ན་ཨི་སབ་མར་སི་བལ་བཏང་ཅེས་ཨིན་འགྲོ། ཝ་ཊར་པམཔ་བཏང་ཅེས་ཨིན་འགྲོ། ནང་ང་ཏང་ང་མ་ཡ་ཏོ་ཅོ་ཁན་མང་པོ་ཞིག་ཡོད། ལོ་རང་ནང་ཙོགས་ལ་དེ་ནས་དེ་སྔོན་ལ་ངས་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅེས་པོ་ཁེ་ཏེ་ན་ངས་ཚོགས་པའི་དབུ་སྐྱོང་ཅིག་ཡིན་པ་ནས་ཕར་ལ་ངས། बच्चे, बूढ़े, जवान, यहाँ उपस्थित सभी विशिष्टगण, यहाँ के नंबरदार, सरपंच और बाकी जो भी अतिथि यहाँ मौजूद हैं, मैं आप सबको तहे दिल से बहुत बहुत धन्यवाद कहना चाहूँगा कि आप सबने एक बहुत ही सुंदर और रोचक प्रोग्राम यहाँ पेश किया। और मैं ये भी साथ में कहना चाहूँगा कि इस बारे में हमें पहले से जानकारी ना होने के कारण, जैसा कि आपके ཨིན་ན་གུན་དང་ཉམ་པོ་དི་ལ་ནེ་ལ་དྭགས་སི་གནས་ལུགས་གུན་ཐོན། སྟིང་མ་གནས་ལུགས་སོ་མ་རིག་དང་པོ་ཡང་སྐྱར་མཇལ་ཨིན། ཏེ་དེ་ཚུགས་པ་དགོངས་པ་སལ་ལ་ཛད། ཇུ་ལེ།